ບໍ່ຕ້ອງອາໄລອະດີດ, ບໍ່ຕ້ອງພະວົງອະນາຄົດ, ຂໍແຄ່ເຮັດໜ້າທີ່ຂອງຕົນຢ່າງຖືກຕ້ອງໃນປັດຈຸບັນກໍພຽງພໍແລ້ວ. ສະຫວັດດີຄັບພີ່ນ້ອງ, ພາລະກິດເຊົ້ານີ້ບ່າວຊານກໍຄື ໜຶ້ງເຂົ້າຄັບພີ່ນ້ອງ, ໜຶ້ງເຂົ້າໜຽວໄວ້ກິນເບິດມື້ຄັບ. ມາຕັ້ງແຕ່ມື້ຄືນລະຄັບ, ກໍໄດ້ເລີກໜຶ້ງຕອນເຊົ້າຄັບພີ່ນ້ອງ. ບໍ່ໄດ້ໜຶ້ງຫຼາຍຄັບພີ່ນ້ອງ, ບ່າວຊານກໍກິນເຂົ້າບໍ່ຫຼາຍ, ກໍໜຶ້ງແຄ່ໄວ້ກິນກະຕິບນ້ອຍໆ. ບ່າວຊານກັບຍາຍກໍກິນບໍ່ເບິດຄັບ, ເບິດມື້ກໍກິນບໍ່ເບິດ. ສ່ວນຕາແກກໍກິນເຂົ້າກ້ອງຄັບ, ກິນເຂົ້າສວຍເຂົ້າກ້ອງ, ເພາະວ່າໝໍສັ່ງໃຫ້ລົດນ້ຳຕານ, ກໍເລີຍຕ້ອງລົດກິນເຂົ້າໜຽວ. ກະຕິບນ້ອຍໆນີ້ລະຄັບ, ກິນສອງຄົນກໍຍັງກິນບໍ່ເບິດຢູ່. ເຮົາເອົາເຂົ້າສານເຂົ້າໜຽວຄັບພີ່ນ້ອງ ລົງຫວດແລ້ວ, ເຮົາກະຈົກເຂົ້າເຢັນທີ່ເປັນເຂົ້າໜຽວທີ່ຄ້າງຄືນມາຕັ້ງແຕ່ມື້ວານ, ຈົກເອົາມາປິດຂ້າງໜ້າຄັບພີ່ນ້ອງ, ປິດໜ້າເຂົ້າສານເຂົ້າໜຽວໃນຫວດເຮົາເນາະພີ່ນ້ອງ. ແລ້ວກະເພື່ອເປັນການເບິ່ງວ່າເຂົ້າໜຽວຂອງເຮົານີ້ມັນໜຶ້ງແລ້ວມັນໃກ້ຈະສຸກຫຼືໄປ, ເຮົາກະເບິ່ງຕົງເຂົ້າໜຽວທີ່ເປັນເຂົ້າເຢັນນີ້ລະຄັບພີ່ນ້ອງ ວ່າມັນສະຫຼົດລົງໄປແລ້ວ. ມາແປວ່າຄວາມຮ້ອນມັນລະອຸຂຶ້ນມາຈາກຂ້າງລ່າງ ທະລຸຈົນເຖິງເຂົ້າໜຽວຊັ້ນຂ້າງບົນແລ້ວທີ່ເປັນເຂົ້າເຢັນ, ແປວ່າມັນໃກ້ຈະສຸກຄັບ. ແປວ່າຊັ້ນເຂົ້າໜຽວເຂົ້າສານນັ້ນໃກ້ຈະສຸກແລ້ວ. ມັນເກີດຊ່ອງວ່າງໃຫ້ຄວາມຮ້ອນຈາກເຊິງໜຶ້ງຂອງເຮົາ ມັນດັນຂຶ້ນມາຈົນຮອດຊັ້ນຂອງເຂົ້າເຢັນໄດ້, ແປວ່າເຂົ້າເຮົາໃກ້ຈະສຸກຄັບພີ່ນ້ອງ. ອັນນີ້ເປັນເທັກນິກທີ່ບ່າວຊານໃຊ້ມາແຕ່ນ້ອຍຈົນຈະເຖົ້າແລ້ວພີ່ນ້ອງ. ເພາະວ່າຖ້າເຂົ້າສານເຂົ້າໜຽວມັນຍັງບໍ່ໃກ້ຈະສຸກພີ່ນ້ອງ, ຄວາມຮ້ອນຈະດັນອອກມາບໍ່ທັນໄດ້ຮອດຂ້າງບົນຄັບພີ່ນ້ອງ, ເພາະວ່າເຂົ້າສານມັນກະແໜ້ນເນາະ. ຖ້າມັນດັນຂຶ້ນມາຈົນຮອດຂ້າງບົນແລ້ວ ແປວ່າເຂົ້າສານເລີ່ມໃກ້ຈະສຸກແບບນີ້ພີ່ນ້ອງ, ກໍຈະມີອາຍອອກແບບນີ້ ແປວ່າສຸກແລ້ວເນາະ. ເຮົາກໍຈະປະມານນີ້ລະພີ່ນ້ອງ. ຫຼັງຈາກສຸກແລ້ວ ບ່າວຊານກໍຕ້ອງສ່າຍ, ບ້ານບ່າວຊານເອີ້ນສ່າຍເຂົ້າແມ່ນພີ່ນ້ອງ, ບ້ານອື່ນບ່າວຊານບໍ່ຮູ້ວ່າເຂົາເອີ້ນວ່າຫຍັງ, ກໍເອີ້ນວ່າສ່າຍເຂົ້າ. ກໍຈະມີຖາດພີ່ນ້ອງ ເທອອກມາແລ້ວກໍກວາດ ກວາດ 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 ເພື່ອໃຫ້ຄວາມຮ້ອນມັນລະບາຍອອກມາຈາກເຂົ້າທີ່ມັນສຸກແລ້ວພີ່ນ້ອງ. ແຕ່ວ່າບ່າວຊານບໍ່ໄດ້ໃຊ້ຖາດກວາດ ກວາດ ກວາດລະບາຍຄວາມຮ້ອນ, ຕັກ ຄ່ອຍໆຕັກ ແລ້ວກໍເອົາໃສ່ກະຕິບເລີຍພີ່ນ້ອງ. ເຮັດແບບນີ້ ບາງຄົນກໍຈະວ່າມັນອາດຈະແຊະ, ແຕ່ບ່າວຊານກໍເຮັດແລ້ວມັນກໍບໍ່ແຊະເດ້ພີ່ນ້ອງ. ກໍຢູ່ໄດ້ເບິດມື້ກໍບໍ່ແຊະ ເພາະວ່າບ່າວຊານຕັກອອກມາເທື່ອລະໜ້ອຍ, ບໍ່ໄດ້ຕັກອອກມາເທື່ອລະຫຼາຍພີ່ນ້ອງ. ຕັກອອກມາເທື່ອລະໜ້ອຍກໍຄ່ອຍໆເປົ່າໄປເທື່ອລະຕັກ ເທື່ອລະຕັກແບບນີ້ລະພີ່ນ້ອງ, ເຮັດໃຫ້ມັນລະບາຍຄວາມຮ້ອນອອກໄປໄດ້ສ່ວນໜຶ່ງ, ກໍບໍ່ເຮັດໃຫ້ເຂົ້າເຮົາບໍ່ແຊະພີ່ນ້ອງ. ແຕ່ວ່າຖ້າຕັກອອກມາຫຼາຍໆ ເຮົາກໍເປົ່າລະບາຍຄວາມຮ້ອນອອກໄດ້ບໍ່ເບິດ, ມັນກໍອາດຈະເຮັດໃຫ້ເຂົ້າແຊະໄດ້ແບບຄວາມທີ່ເພິ່ນວ່ານັ້ນລະພີ່ນ້ອງ. ຈັ່ງນີ້ລະພີ່ນ້ອງ, ວິຖີຊີວິດຊາວບ້ານກໍຈະປະມານນີ້, ຄົນອີສານເຮົາເນາະ, ຕື່ນເຊົ້າມາກໍໜຶ້ງເຂົ້າ ຫຸງເຂົ້າ ຫາແນວຢາກແນວກິນ, ຕຽມໂຕອອກໄປເຮັດໄຮ່ເຮັດນາ, ຕຽມໂຕອອກໄປເຮັດພາລະກິດຂອງແຕ່ລະຄົນເນາະພີ່ນ້ອງ. ກິນເຂົ້າແລ້ວ ໜຶ້ງເຂົ້າແລ້ວ ຫາແນວຢາກແນວກິນແລ້ວ ເຮົາກໍແຍກຍ້າຍກັນໄປເຮັດພາລະກິດຂອງໃຜຂອງມັນເນາະ. ວິຖີຊີວິດຄົນອີສານກໍຊິປະມານນີ້ແຫຼະພີ່ນ້ອງ. ກໍຂອບຄຸນທີ່ພີ່ນ້ອງຕິດຕາມ ໃຫ້ກຳລັງໃຈ ກົດໄລກົດແຊ ໃຫ້ກຳລັງໃຈກັນເດີພີ່ນ້ອງເດີ. ຜູ້ໃດເຮັດຫຍັງຢູ່ ບ່າວຊານກໍຂໍໃຫ້ກຳລັງໃຈ ຕັ້ງໃຈເຮັດພີ່ນ້ອງ, ເຮັດອົດທົນສູ້ໄປພີ່ນ້ອງ. ມື້ໜ້າມັນຕ້ອງສຳເລັດໃນອີກບໍ່ດົນນີ້ລະພີ່ນ້ອງ, ເປັນກຳລັງໃຈໃຫ້ທຸກຄົນເດີພີ່ນ້ອງເດີ.